150 ବର୍ଷ ପୂର୍ବେ ହେନେ ଗୁଟେ ଲୋକ୍ ଗୁଟେ ନେଇଗଲା। ଝାରସୁଗୁଡ଼ାରୁ 15 କିଲୋମିଟର ଦୂରେ ଇ କାଲିବହାଲ ଗାଁର ଇ ନଏଦଖଣିର ଯେନ୍ ରହସ୍ୟମୟ ଜାଗାଟେ ଅଛେ, ସେନର କଥା ଶୁନଲେ ତ କାବା ହେଇଯିବ। ଆଉ ସେ ଜାଗାର ନାଁ ହଉଛେ ସାତମରଲା। ଆଉ ଇତାର ଇତିହାସ ବାରେ ଥି ଇ ବବା ବିଷୟନୁ ଟିକେ ଟିକେ ଜାନି ପକାମା। 150 ବର୍ଷ ପୂର୍ବେ ହେନେ ଗୁଟେ ଲୋକ୍ ଗୁଟେ ନେଇଗଲା। ଏ ମାନେ ବୁଡ଼େଇକିରି ନେଇଗଲା ଦେବତା। ବୁଝିଲ କି ନି? ମାନେ ସାତଟା ଖଡ଼ର ମୁଢା ଡୋରକେ ଜୁଡ଼ଲେ ଆଉ ନାପଲେ ଯେ ସବୁ ବୁଡ଼ି ଗଲା। ହଁ, ହଁ। ହେଥିର୍ ଲାଗି ତାର୍ ନାଁ ସାତ ମହଲା ଦିଆ। ସାତ ମହଲା। ହଁ। ସାତଟା ଦେବୀ ଇନେ ତାଙ୍କର ମହଲା ଘର ଅଛେ ଭିତରେ। ଭିତରେ ବୋଲେ? ହଁ। ତ ହେଥିର୍ ଲାଗି ତାର୍ ନାଁ ସାତ ମହଲା ବୋଲିକି କୁହାଗଲା। ସାତ ମହଲା, ସାତ ମହଲା ଗୁଟେ ଏକା। ଆଉ ଇ ନଦୀଟା ଯେନ୍ଟା କି ହଉଛେ ତେଲେ ନଏଦ୍, ଇଟା ଯେନ୍ ଆମର କୋଲାବିରା ହେଇକିରି ଯେନ୍ ଯିସି ନଏଦ୍ଟା। ଏଇ ଜାଗାଟା ପହଲେ ଭଲ୍ ନି ଥାଇ, କିନ୍ତୁ ଏଖେନ୍ ପୁରା ବଢ଼ିଆ ସୁନ୍ଦର ବନି ଗଲାନ। ଆପଣ ମାନେ ଇଠାନେ ଟାଇମ୍ ଯଦି ସ୍ପେଣ୍ଡ କରବା ଲାଗି ଚାହୁଁଛନ୍ ହେଲେ ପଲେଇ ଆସବେ। ଆଉ ଆମେ ବି ଆଇଥିଲୁ, ଆଉ ଆମର ଯିବା ଟାଇମ୍ ଥି ନଏଦ୍ ବି ଆଉ ଟିକେ ବଢ଼ି ଯାଇଥିଲା। ଆପଣ ମାନେ ଝାରସୁଗୁଡ଼ାର ଆସର ପାସର ଥିଲେ ଜରୁର ଭିଜିଟ କରବେ ଏଇ ଜାଗାକେ।